ଇଟା ପଙ୍ଖା। ନାଗ ଘୁଇ ହୋଏ ରେ କୁକୁଡ଼ା। ଏକ ତ ଗାଡ଼ସୁଆକେ ଲାଜ ନାଇଁ ଯେ। ହଲାସୁ, ହଲାସୁ, ଫେର୍ ଛାଡ଼ି ଦେସୁ, କାଁ ହେଲା ଯେ? ମଝାନ ନାଇଁ କୁଚି ଦେଇ କେଁ? ପଡ଼ି ଯିବା ଗୋ ମା। ଯେ ନା ଗୋ ମାମୁଁ। ଇ ଗଲା ଆଇଲା ବେଲେ କାଁ ବୋଲି ଡାକ ଦେସ ପଚାରୁ। ଏ ମା, ତମେ କାହିଁ ଆଇଥିଲ? ମୁଇଁ ମନ୍ଦିର କେ ପୂଜା କରି ଆଇଥିଲି। ଯେ ବାବା ତମକେ ଫୁଲ ପ୍ରସାଦ ଦେଲେ? ଭୋଗଲେ ଦେଲି ଯେ ଆମର ବାଟ ମୁହଁ ନ ଥୁଇ ଦେଇଛି। ଏ ମା, ଯିବାଟା ଯିବ ପୁତା। ଗଲା ଗଲା ବେଲେ ତମର ନା। ଆର୍ ତମର ହେଟା ଟିକେ ମତେ ଦରକାର। ହେଟା ବୋଇଲେ ଫେର୍ କାଏଁଟା? ହେଟା ବୋଇଲେ ତମର ଗାଁ। ମୋର୍ ଗାଁ କେଁ? ହଏ ପୁତା। ଯେ ମୋର୍ ନାଁ ଗାଁ ଜାନିକରି କାଁ କରବ? ବେଡ଼ି ଲାଜୁଛେ, ବେଡ଼ି ଲାଜୁଛେ। ବାବା ନାଇଁ ବୋଲୁ। ନାଇଁ ବୋଲେ ଗୋ। ବାବା ନାଇଁ ବୋଲୁ। ମାମୁଁ ବୋଲମି। ଯେ ନା ଗୋ ମାମୁଁ, ମୋର୍ ନାଁ ଗାଁ କହିଦେଲେ ମହାପୁରୁ ନ ବନେଇକରା ପାଏନ୍ ଦି ଗଡୁ ଢାଲି ଦେବ। ତୋର୍ ତ ଖାଲି ଥେଇ ହଉଥିସି। ଯେ ନା ଗୋ ମାମୁଁ, ନାଁ ଗାଁ କହିଲେ ଏଥର ନାଇଁ ଛାଡ଼ବ ତ। ଆଗାଡ଼ ଗୁନ୍ଦଲା ଗୁଫା ନାଇଁ କରବ। ତୋରଟା ସବୁବେଲେ ସିନି ନିନି କରୁଛୁ। ସତେ କେଁ? ସତେ? ଏ ସୁରୁ ନନି, ସୁରୁ ନନି ବୋଲି ନାଁଟା ମୋର। ଓଏ ରେ ଗଜା ବଇସିଆ। ଓଏ ବୁକା ବୁକା କହୁଁ ଗୋର୍ରା ନାଇଁ। ଏ ସୁରୁ ନନି ଥିପେ ନନି ବୋଲି ନାଁଟା ମୋର। ଏ ନାଁ ଗାଁ କହିବାକୁ ଲାଗୁଅଛେ ମତେ ଡର ଡର। ତୋର ବୁଆକେ। ଏ ମାମୁଁ ଡର ଡର। ଏ ସୁରୁ ନନି ଥିପେ ନନି ବୋଲି ନାଁଟା ମୋର। ଏ ସୁରୁ ନନି ଥିପେ ନନି ବୋଲି ନାଁଟା ମୋର। ଏ ନାଁ ଗାଁ କହିବାକୁ ଲାଗୁଅଛେ ମତେ ଡର ଡର। ଏ ମାମୁଁ ଡର ଡର। ଛିସରେ ଗାଡ଼ସୁଆ। ଏ ସୁରୁ ନନି ଥିପେ ନନି ବୋଲି ନାଁଟା ମୋର। ଏ ସୁରୁ ନନି ଥିପେ ନନି ବୋଲି ନାଁଟା ମୋର। ସଗାଲ ବାବୁ ନୁନ ଗୋ ମାଣି। ସାଗ ଲଗାବୁ ନୁନ ଗୋ ମାଣି। ଖିସେଇ ହୋ, ଖିସେଇ ହୋ। ପାନେ ଲଗାବୁ ଚୁନ୍। ହଏ। ଇନୁ ଡାଲ ମୂଲ ହେଲା କାନ ପାରିକିରି ଶୁନ୍। ସତେ କେଁ? ଇଏ ରେ, ଗାନା ବର କଲେ। ହେଇଥିବା। ଧୁଳିଆ ବାଡ଼ି ଭେଟ ପଡଲେ। ହଏ। ଦୁହେ ଯିମା ଗୁଡ଼ି। ସତେ କେଁ ଗୋ? ବେଲ ଗଲା ନ ବୁଡ଼ି। ହଏ। ପାଏନ୍ ଗଡ଼େ ଢଲାମା। କାଁ ବୋଇଲ? ବାବୁ ହେବା କି ନନି ହେବା ଯେ ଦୁଇ ଲୋକ ଧରି ଖେଲାମା। ତୋର ଛୁଆ କିଏ ଖେଲାବା ଏ? ମନ୍ଦିର କେ ଆଏବୁ ଆର୍ ପ୍ରସାଦ ନି ପାଏ ବୋଲବୁ ଯେ ବାବା ଜୁଗିଥିବା। ଏ, ତତେ ସଲ୍ଲେଇ ସଲ୍ଲେଇ ଦେବେ ବାବା। ଏଟା ଖାକେ କୁଲେ ଧରତୁ ନ। ତୋର ବୁଆ ଖେଲାବା। ଫେଲ୍ ନାଇଁ ଗୁଡ଼ିଟା ଯେ ଆଲେ ହେଟା ଖାକେ କୁଲେ ଧରୁଛ, ତୁଇ ବୋଲେ ଧରବୁ। ହଏ। ଇଏ ରେ ଲହର ଲଗେଇ। ହଏ। ଲହର ଲଗେଇ ମିର୍ଚା ଜଗେଇ। ସତେ କେଁ? ଆରେ ନାଇଁ ମୋର୍ ରେ ଖୁସା ଟିକଲି ବସା। ଖୁସା ଜାନିଛ ପଏସା, ଖୁସା ଜାନି ଅନେ। ସତେ କେଁ? ତମକେ ନୁରୁଥିଲା ଗୋ ମାଣି ଇ ଗାଁର ଜନେ। ଗଜା ବଇସିଆ, ମତେ କେତେ ଲୋକ ନୁରୁଥିସନ୍, ଏକ ଜଣକେ ବୋଲଛୁ। ହଏ, ତୋର ବୁଆ ଦେବା ପି। ଏ ବା କେନ୍ତା କରୁଛ ଗୁଟେ? ଇ ପେଠାକେ ଦେଖଲା କି ଗଞ୍ଜା ତୋର ନିଶଉଛେ ରେ। ଗରରା ଖସରି ନାଇଁ ପାରବାର କେ। ଯେ ନା ଗୋ ମାମୁ, ମୋର୍ ନା ହେଲା କେଁ? ହେଲା? ହଏ। ତତେ କେନ୍ତା ଲାଗୁଛେ? ହେଲା, ହେଲା ବାଗିର୍ ଲାଗୁଛେ। ହେଲା ବୋଲେ ଆନ ବସିଦେମି। ହଏ, ତୋର୍ ବୁଆ ନ ବସବୁ। ହେଲା ନ ବୋଇଲୁ ଯେ। ମୋର୍ ନା ହେଲା କାଏଁ ବୋଇଲି? ଇ ସୁରୁ ନନି। ହଏ, ସୁରୁ ନନି ତ। ମୋର୍ ମନକେ ନେଇ ଗଲା। ସତେ କେଁ? ଏ ମା, ଏଭେ ଚାରୁମୁଲିଆ ଚଲୁଛେ ଭା। ସତେ ଚଲୁଛେ? ତମର୍ ଆଡ଼େ ଚଲୁଥିବା। ଆମର୍ ଆଡ଼େ ମୋବାଇଲ ଥି ସବୁ ଚଲି ଯାଉଛେ। ଯେ ନା ଗୋ ମାମୁ। ମାମୁ ହେଲା। କାଁ ବୋଲମି ସେ? ଦାଦା ବୋଲବୁ, ଦାଦା ବୋଲବୁ, ଦାଦା ବୋଲବୁ। ହଁ? ଦାଦା ନାଇଁ ବୋଲୁ? ଦାଦା ବୋଲମି? ଓ ମାମୁକେ ମାମୁ ନାଇଁ ବୋଲମି ଯେ ଦାଦା ବୋଲମି କେଁ? ଦାଦା ବୋଲବୁ, ଅସାଜିଆ ହେମି। ସତେ କେଁ? ନା ମୋର୍ କୁଟିଲା ମାମୁ, ମା ମୋର୍ ଜଟିଲା ବୁଢ଼ୀ। ନା ମୋର୍ କୁଟିଲା ମାମୁ, ମା ମୋର୍ ଜଟିଲା ବୁଢ଼ୀ। ଦାଦା ଚନ୍ଦ୍ରସେନା ମାମୁ, ବହୁ ମୋର୍ ରାଧିକା ଗୁରି। ପିତା ଭଦ୍ରସେନା ମାମୁ, ପିତା ଭଦ୍ରସେନା ମାମୁ, ଗୋପପୁରେ ମୋର୍ ଘରଟେ। ଯେ ନା ଗୋ ମାମୁ, ଇ ସୁରୁ ନନି ଥିପେ ନନି ବୋଲି ନାଁଟା ମୋର। ଏ ସୁରୁ ନନି ଥିପେ ନନି ବୋଲି ନାଁଟା ମୋର। ଗୁଦାମର ଫଟା ବସ୍ତା। ଏ ଗୁଦାମର ଫଟା ବସ୍ତା। ସତେ କେଁ? ଇ ବାଡ଼ି ନନି ବଡ଼େ ଶସ୍ତା। ତୋର ବୁଆ। ହଇ ଗୋ ଆମର ମହୁଲ ଗଛ। ହଏ। ନେଇ ବିହା ହେଇ ହେନ୍ତା ଅଛ। ଖିସେଇ ହୋ, ଖିସେଇ ହୋ। ହଇ ଗୋ ଆମର ସେମେଲ ଫୁଲ। ହଏ। ହସି ଦେଖା ମୁଲ ମୁଲ। ନାଇଁ ହସି। ହଇ ଗୋ ଆମର ନିଆଲି ମଲି। ହଏ। ସତେ କେଁ ମାମୁ? ମୋର୍ନୁ ବଡ଼ ହେଇଯାଉଛନ୍ ଯେ ଗୋ। ତୋର ବୁଆକେ ଦେଖିବେ ଗୋ ଯା ବଇସି। ଇଏ ରେ ମାଇଲା ଝଉ। ଛିଡ଼ା ବଟା ଧରି ଘରକେ ଯାଉ। ହଏ। ଆରେ ଦୁଃଖ, ଏ ଦୁଃଖ। ହଏ। ଛାଡ଼ି ଗଲା ଟାମଡ଼ି ଦେଖ। ସତେ କେଁ? ବୋଲେ ପାଖେ ରାମପୁର। ହଏ। ଇଆଡ଼େ ସିଆଡ଼େ ନାଇଁ ହେବୁ କାଁ ହଏ ଗୋ ମାଣି, ଛାଲ ଛାଡ଼ି ଯିବା ତିନ ପୁର। ସତେ ଗୋ ଯା ବଇସି। ଚନ୍ଦା ହେଇଯା ତୁଇ ଯେ କାଁ କରବୁ? ସତେ ଗୋ ମାମୁ। ବଇସିଆକେ ଯାହା କହେଲେ ନାଇଁ ମାନବା। ହଏ ରେ, ବଢ଼ିଆ ଚୁମକ ଲଗେଇ ହେଇଛେ କେନି। ଯେ ନା ଗୋ ମାମୁ, ହେଲା ନ ଏଥର ଯାଉଛୁ। ହଏ। ହଏ। ଯ ବୁତା, ଟାଟା। ଟାଟା। ଯ ନ ଯ ଗୋ। ସଂସାରକେ ଦେଖ, ସଂସାରକେ ଦେଖ, ମୁଠେ ମିଲବା। କାହାକେ ଦେଖମି? ସଂସାରକେ। ଯେ ନା, ତୁମକୁ ଆଚାର ଖାଇସ। ହଏ ଗୋ ମା। ତୋର ଆଚାର ତ ଅମଲେଇ ଯିବା ନ ରେ। ସେଟା ଆଚାର ଆନି ଦେଇଥିଲି ଯେ ଭୁଲି ଯାଇଥିଲି ବାଟେ କା। ମତେ ହେ ଆଚାର ଦରକାର ନାଇଁ, ତୁଇ ଜାନିଛୁ ମୁଇଁ ହେନ୍ତାଟା ଖାଏନି। ଯେ କେନ୍ତା ଆଚାର ଖାଏସ? ହେ ତେତେଲ ବି ନାଇଁ। ଯେ କାଏଁଟା କହେଲେ କେନ? ହେ ଆମୁଲ ବି ନାଇଁ। ଆଉ କେନ୍ଟା ଗୋ? ହେ ଲେମ୍ବୁ ବି ନାଇଁ। ଆଉ କେନ୍ଟା ଗୋ? ହେ କମଲା ବି ନାଇଁ। ଆଜି କେନ୍ଟା? ହେ ବୁର ବି ନାଇଁ। କହେଲା କେନ? ହେ ମିର୍ଚା ବି ନାଇଁ। ହେ ତୋର ବୁଆକେ ଖାଇସୁ। ହେ ଅଁଲା ବି ନାଇଁ। ମତେ ସେଟା। ସେଟା ବୋଇଲେ ଫିର କାଏଁଟା? ଲମ୍ବା ଲମ୍ବାଟା। ବା ଲମ୍ବା ଲମ୍ବା ଆଚାର। ଡାଙ୍ଗ ଡାଙ୍ଗଟା। ମୁନଗା ଆଚାର। ହଗା ଇସୁଆ ନାଇଁ ତ। ଆରେ ଆମ ଆଚାର 4 ଦିନ ଫସ୍ ଛତ ନେଇ ଆସିବି। ସତେ କେଁ? ହାଏ ନି ଲାଗେ। ବୋଇଲେ ମୁନଗା ଆଚାର ଫସ୍କଟା ଯେ ଦାଁତ ନି ନ ପୁସ୍କନା। ଏ ମା, ହେଟା ଯେବେ ଦେଖବୁ ବୋଇଲେ ମୁନଗା ଆଚାର ଟନ୍ ଟନ୍ କରୁଥିବ, ହେନ୍ତା। ସତେ ଗୋ ମାମୁ। ଏ ଭୋଲା ଭାଲା ଢୁଲିଆ ବାଗିର୍ ଲେଖେ ଲାଗୁଛୁ। ଇ ବାଣୀ ଟୁକେଲ ମାନକେ ପଟେଇ ଜାନିଛୁ। ଗାଡ଼ସୁଆ କେତେଟାକେ ପଟାତୁ ଯେ କେ ଜାନିଛି। ଏ ଭୋଲା ଭାଲା ଢୁଲିଆ ବାଗିର୍ ଲେଖେ ଲାଗୁଛୁ। ଇ ବାଣୀ ଟୁକେଲ ମାନକେ ପଟେଇ ଜାନିଛୁ। ଜାନିଗଲି ଢୁଲିଆ ତୋ ଚଲନ। ତତେ ବେକଅପ୍ କରୁଛେଁ ରେ ଧନ। ଜାନିଗଲି ଗାଡ଼ୁସୁଆ ତୋର ଚଲନ। ତତେ ବେକଅପ୍ କରୁଛେଁ ରେ ଧନ। ଏତେ ଦିନ କି 2 ଦିନ କଥା ଏଠି। ଏ ତୁଇ ଦେଖୁଥିବୁ ରେ, ତୁଇ ପସ୍ତାଥିବୁ ରେ, ମୁଇଁ ତୋର ଏନ୍ତା ଢୁଲିଆ କରମି ସେଠି। ଏ ଭଲା ଭଲା ଢୁଲିଆ ବାଗିର୍ ଲେଖା ଲାଗୁଛୁ। ଏ ବାଣୀ ଟୁକେଲ ମାନକେ ପଟେଇ ଜାନିଛୁ। ଏ ଭଲା ଭଲା ଢୁଲିଆ ବାଗିର୍ ଲେଖା ଲାଗୁଛୁ। ଏ ବାଣୀ ଟୁକେଲ ମାନକେ ପଟେଇ ଜାନିଛୁ। ଜାନିଗଲି ପିଲା ତୋର ଚଲନ। ତତେ ବେକଅପ୍ କରୁଛେଁ ରେ ଧନ। ଜାନିଗଲି ପିଲା ତୋର ଚଲନ, ତତେ ବେକଅପ୍ କରୁଛେଁ ରେ ଧନ। ଏ 2 ଦିନ କି 2 ଦିନ କଥା ବଟି। ଏ ତୁଇ ଦେଖୁଥିବୁ ରେ, ତୁଇ ପସ୍ତାଥିବୁ ରେ, ମୁଇଁ ତୋର ଏନ୍ତା ଢୁଲିଆ କରମି ସେଠି। ଏ ତୁଇ ଦେଖୁଥିବୁ ରେ, ତୁଇ ପସ୍ତାଥିବୁ ରେ, ମୁଇଁ ତୋର ଏନ୍ତା ଢୁଲିଆ କରମି ସେଠି। ଜେନା ଗୋ ମାମୁ, ଆ କାଣା ପିଲା ଜାନିଛ? କାଣା ହେଇଛେ ଗୋ ମା? ତୁଇ ଗାଡ଼ୁସୁଆ କେତେ ଲୋକକେ ଖରାପ ନାଇଁ କରି ସାରିଲୁନ। କହିଦେ, କହିଦେ। ରେ ବେବଫା ବାଲା, ତୋର ଲାଗି ଜୀବନ ମୋର୍ ଗଲା। ତଡ଼ପେ ତଡ଼ପେ ତତେ କୁନମି, ଇଟା ତୋର ଠାନେ ମା ଚାଲ ରହେଲା। ରେ ବେବଫା ବାଲା, ତୋର ଲାଗି ଜୀବନ ମୋର୍ ଗଲା। ତଡ଼ପେ ତଡ଼ପେ ତତେ କୁନମି, ଇଟା ତୋର ଠାନେ ମା ଚାଲ ରହେଲା। ଜାନିଗଲି ପିଲା ତୋର ଚଲନ, ତତେ ବେକଅପ୍ କରୁଛେଁ ରେ ଧନ। ଜାନିଗଲି ପିଲା ତୋର ଚଲନ, ତତେ ବେକଅପ୍ କରୁଛେଁ ରେ ଧନ। 1 ଦିନ କି 2 ଦିନ କଥା ବଟି। ଜେନା ଗୋ ମାମୁ, ଏ ତୁଇ ଦେଖୁଥିବୁ ଗା, ତୁଇ ପସ୍ତାଥିବୁ ଗା, ମୁଇଁ ତୋର ଏନ୍ତା ଢୁଲିଆ କରମି ସେଠି। ଏ ତୁଇ ଦେଖୁଥିବୁ ଗା, ତୁଇ ପସ୍ତାଥିବୁ ଗା, ମୁଇଁ ତୋର ଏନ୍ତା ଢୁଲିଆ କରମି ସେଠି। ଦେଖୁଥିବୁ ଗା, ତୁଇ ପସ୍ତାଥିବୁ ଗା, ମୁଇଁ ତୋର ଏନ୍ତା ଡୁଲିଆ କରମି ସଖୀ। ଜେନା ଗୋ ମାମୁ, ସତା ପିଲା। ହଏ। ଏଥର ମୁଇଁ ଯାଉଛେଁ। ଯିବ ନ? ହଏ। ଏ ମା, ଯ।